እት ሪም ወቅሩብ እንደ ገበኩም ታቦት ቴሌቪዝዮን ኤርትራ ትረከቡ ሓይሳም ወሓይሳት ፊያትና ሰላማትና ትብጽሐኩም ትንፈቴ። ናይ ለሰዓት ላ አክባር ትግረይት ላቀድም እግልኩም ረመዳን መሐመድ ኑር ታይባና። ከስል ፈረስ አክባር እቡግል ንብደር። ብክሱስ ሕድ አንሳት አቅሊም ግብለት መሓደራት ታየባ። ባጽዕ ለሀለ መስናዕ ፕላስቲክ ወራታቱ ሰኒ ለሄርር ክምሰል ሀለ ሸርሐ። ምዴርየት ሰረጃቅ እዳረት ደዋይሕ በለዘ ራዲ ጤሰ ታየባ። ዴሽ ናይጄርያ እተ ቦኮ ሐራም ሽንርብ ወዴ። ኮንጎ እት ናዕር ሐዲስ እግል ኢትሸመም ሸቀላት ጋብእ ሀላ። ሕልፍ አትላንቲክ ኔቶ መራክዝ ዐስከርየቱ እግል ለአርሕብ ከድም ሀላ። ፈሬዕ ውዛረት ዓፍየት አቅሊም ግብለት እት ዕምር ሸበት እት አዋልድ አንሳት ለልትርኤ ተቅይር እብ ዓመት ሕድ አንሳት የብ ፍንቱይ ዲቡ ለረከዘ መሓደራት እግል ዝያድ 40 ሰብ ምህነት ዓፍየት ሀባ። ለተእሂል ደረጀት ፈዛዐት ሙጅተማዕ እት ሕድ አንሳት ነዳፈት ዶር ሰብ ምህነት ዓፍየት፣ ሙደርሲን ወልጃን ዋልዴን እት ወጀዶት ብንየት ተሕትየት ወአላት ነዳፈት እት መዳርስ ለልብል አርእስ ለሸምል ክምሰል ዐለ ወኪል ኤሪና ምን አድዋር ሐበረ። እት መደት ሕድ አንሳት ዐደም ነዳፈት ሕማም እግል ልሰብብ ክምሰል ቀድር ለሸርሐው ሜምረት፣ ሃይበት ለመሓደራት ማይ ለአለቡ መዳርስ መትሐሰር እግል ልግበእ ቱ መትፋነው። ለሜምረት እብ ተውሳክ እት መደት ሕድ አንሳት ከፊፍ ሐረከት ገሮብ ውድየት እብ ማይ ማውቃ ነፍስ ከሕጽበት ወጃዕ ዳቀበ ምን ገብእ ጎማት ሰብ ምህነት ዓፍየት ክም ለአትሐዜ መህይ ሐበረው። መስኡል ፈሬዕ ውዛረት ዓፍየት አቅሊም ግብለት አሰይድ የማነ ሀይሌ እተ አስመዐየ ከሊመት፣ እግለ መሓደራት ለታብዐው ሰብ ምህነት ዓፍየት እተ ዲቡ ሸቁ ድዋራት ደረጀት ፈዛዐት እንደ ወቀለው አላት ነዳፈት እት መዳርስ እግል ወጀዶት እግል ልክደሞ መሲት ክምሰል ገብእ ቶም መህይ ወደሐ። እብ መዓወነት ውዛረት ተዕሊም፣ ውዛረት ዓፍየት ወብዕዳም ሰብ ሽርከት ደረጀት ፈዛዐት ደረሰ ዋልዴን እት ሕድ አንሳት ሕፍዝ እግል ልግበእ ቱ ወተእሲሩ እት በርናምጅ ደሪስ ወድረሶት እግል ጌማም እት 11 መድረሰት ምግበይት ደረጀት እት ሰነት 2017 በጋ ሕፍዝ መብዝሑ መዳርስ እብ ሰበብ ደረጀት ድህርት ፈዛዐት ሐዋኒት ክምሰል ዐለት ክምሰልሁመ እት ብንየት ተሕትየት ወጀዶት ማይ ወአላት ነዳፈት እት ሕድ አንሳት መታክል ሰብብ ክምሰል ዐለ ወእብ ሰበቡ ህዬ ቀይበ ክምሰል ዐለያ ተአመረ። እት መዲነት ባጽዕ ለልትረከብ መስናዕ ፕላስቲክ ኤሪትርያ እት ቅያስ ወበቃዐት ፈርያት ዐቦት ሰጅል ክምሰል ሀለ መመቅርሐይ ለሽቁል አሰይድ መሓሪ ሰጊድ ሸርሐ። እግል ኤሪና ለሀበየ ሐብሬ አሰይድ መሓሪ ለእግል ወጠንያይ በርናምጅ ዐማር እብ ዓመት እግል ዐማር ሐርስ ወወጀዶት ዐነድር ማይ ሲቶ ወዐነድር ማይ ርስሐት እግል አፍረዮት እበ ልብል ሀደፍ እት ሰነት 2007 ለትበነሽት ሸሪከት እትሊ ወክድ እሊ ለሔሰ መሻቀይ ወእግሉ ለትገብእ መቅደረት አዳም መልክ ክምሰል ሀላመ ወደሐ። ፈርያት ናይለ ፋብሪከት ደረጀቱ ሕፍዝት ክምሰልተ ወእብ ፍዕል ክምሰል ተአከደ ሸርሐ፣ ፈርያቱ እግል ጨቀጥ ማይ ወለትፈናተ ተየልል ጀው እንደ ካለ እብ ዋጅብ እንደ ትጌመመ እት መንፈዐት ክምሰል ልውዕል መህይ ሐበረ። እት ክድመት ለልውዕል ወእብ ለትፈናተ መሰምስ ምን መንፈዐት በር ለገብአ ዐነድር ማይ እብ ድግማን እንደ ሸቀ እት መዓል እግል ልውዐል ለብዕድ ለፋብሪከት ከድም እሉ ለህሌት ምህም ሽቅል ክምሰልቱ ለሐበረ ሰይድ መሓሪ፣ ሰናዐት እብ ድግማን መናፍዑ ብዙሕ ክምሰልቱ መህይ ወደሐ። ለበዝሐው አንፋር ናይለ ሸሪከት ሸባባት ክምሰልቶም ሸርሐ፣ እበ ቦምቱ አክላቅያት ወመሰባል እበ መሰል ሰኔት እግል ልትዘከሮ ትሸርሕ፣ ውርስ ተጃርብ መትሐሳር ዛይድ ክምሰል ህዩቦም ህዬ ሸርሐ። ፋብሪከት አፍረዮት ፕላስቲክ እምበላ እብ ሕኩመት ለልትሰርገል በርናምጅ ዐማር እግል ሐረስቶት ወመአሰሳት ትጃረት ፈርያታ ክምሰል ትቀድም ልትአመር። እዳረት ደዋይሕ በለዘ ሙዲርየት ሰረጀቃ እት ዮም 12 ፌብርዌር ወዝዖት አራዲ ጤሰ ሰርገላ። እትሊ ናይ አዜ ወዝዖት 344 አዋልድ አንሳት ለልትረከባቶም 1079 መዋጥን ክምሰል ተሀየበ ለሸርሐ መስኡል ፈሬዕ ውዛረት አርድ ማይ ወድዋር አቅሊም ምግብ አሰይድ መኮነን ማኢል ለኢተሀየበው ህዬ ለለትሐዜ ሽሩጣት ሐቆ ለአትመመው እግል ልትሀየቦ ክምሰልቱ መህይ ወደሐ። ሙዲር ሙዲርየት ሰረጀቃ አሰይድ ዐንደማርያም መለስ እተ አስመዐ ከሊመት፣ ክሎም እት ወዝዖት ለጤሰ ለሻረከው አጅህዘት ወልጃን ደገጊት እንደ ሐመደ ምነ ተውዜዕ ለተርፈው ምን ለህሉ ወሳይቆም እግል ለአርትዖ ትፋነ። ቀደም እለ እት ሙዲርየት ጋለ ነፍሒ እዳረት ደዋይሕ እምባይቶ ዐዶም ዘማት ወላጌን 1605 መዋጥን አራዲ ጤሰ ክምሰል ተሀየበው ልትፈቀድ። እዳረት ደዋይሕ እምበደርሆ ምዴርየት ሰረጀቃ ለዓለም ሐገዝ ማይ ሲስቶ እግል አርሀዮት እብ መዓወነት ስካን ወሕኩመት ለልትሐመድ ወራታት ክምሰል ሰርገላ መስኡል እዳረት ደዋይሕ እምበደርሆ ሰይድ ተኽሊት በርሄ እግል ኤሪና ሐበረ። እበ ብሕፍዝ ወሰዳይት ቅስም ርዝቅ ማይ እንደ ተመቅረሐ ለሰርገለ መሽሩዕ እግል ማይ ሲቶ ለከድመ ክልኤ ዔላ ልትሐፈራ ተለያ እግል ዝያድ 1 ኪሎ ሜትር ወሰር ዐነድር ክምሰል ትመደደ ሰይድ ተኽሊት ብተውሳክ ሸርሐ። እብ ሰበብ እክ ዐነድር ማይ እት ድዋራቶም ለልትረከበ ነዳፈቱ ለኢደለ ማይ ሰቱ ክምሰል ዐለው ተሸርሐ ህዬ፣ እዘ ላኪን ምን 13 መርከዝ ተውዚዕ ማይ እግል ልትነፍዖ ክምሰል ቀድረው አፍሀመው። ስካን ተህበው ረአይ ለትበነ መሽሩዕ ማይ እምበለ ዔማት ማዩ ለተአከደ ክምሰልቱ፣ እት ዓፍየቱመ ለዐለት እሉ ፈርሀት ለቀንጠጠ ክምሰልቱ ሸርሖ፣ እተ ወራት ምን መጦሮም እንዴ ኢልትፈንተው ሰዳይት ለወደው እግሎም አጅህዘት ሕኩመት ህዬ እግሎም ሐመደው። እት ሙዲርየት እምነ ሐይሊ ወዐዲ ኻላ በለትፈናተ ምህናት ምን 2 እስክ 4 ወሬሕ ተእሂል ለነሰው 75 ሻብ ደሐረው። ለሸባባት 15 ምን ሙዲርየት ዐዲ ኻላ፣ ሱሰ ህዬ ምን ሙዲርየት እምነ ሐይሊ ትገብኦ እት ተዋብ ንህብ ወደወሪህ ክምሰልሁመ ጀላል ጭገርቱ እበ ፍዕል ወሸርሕ ተእሂል ለነሰው። እት ካቲመ ናይለ ተእሂል መስኡል ማሕበር ወጠን ሸባባት ወደረሰ ኤረትርያ አቅሊም ግብለት ሻብ ግርማይ ገብሩ እተ አስመዐ ከሊመት፣ ሸባባት ድዋራቶም እግል ለክሎቅሎም ለሀላ አብካት እብ ዋጅብ እግል ልትነፈዕ እቡ እንዳ አፍሀመ፣ ማሕበር እግል ለአድምዕ እቱ ለቀድር መጃላት ምህነት ተእሂል እግል ለሀብ ከድም ክምሰል ሀለ እት ሸርሕ፣ እበ እግሉ ረክቦ ሀለው ምህነት ናዮም ሩከስ እግል ለአፍግሮ ናይ ሰልፈት አብካት ክሱት እግሎም ክምሰል ሀላመ ህዬ ወደሐ። ተእሂል ለነሰው እብ ተረቶም ሙዲርያት ዐዲ ኻላ ወእምነ ሐይሊ እግል ተዋብ ንህብ እብ ዓመት ንዋይ መሕመድ ወንህብ ፍንቱይ ውጡይ ሰበቱ እትላ ድዋራት እንደ ትፈረረው እግል ለአድምዖ ክምሰል ቀድሮ አከደው። ሙዲር ሙዲርየት እምነ ሐይሊ ሰይድ አብርሃም መኮነን ደንጎበ ሸባባት እምበለ እግሉ ረክበ ተእሂል መባደራት እንደ ነሰው ኦሮት ካብ ምዩሉ ተረቱ እግል ለአግዴ ለትአትፋቅድ እዳረት ንየቶም እግል ለአትምም መዓወነቶም ክምሰል ወድያ እግሎም አከዳ። ሉሉታ በዘንሐኩም አክባር ቀበት ዐዱ ሐቆ ለመትዓደይት በአክባር ካርጅ ንምጽአኩም ትምስነ ጽንሑ። ዴሽ ናይጄርያ እት ቅብለታይ ምፍጋር ጸሓይ ናይለ ዐድ እበ ወደየ ዐመልያት እት ሐሽም ሙሰለሕ ቦኮ ሐራም ክቡድ ክምሰልቱ ለሸርሐዩ ከሳይር ክምሰል አጅራ እቱ ሐበራ። እበ አቅሊም ቦርኖ ለጀሬት ዐመልያት መዓሳክር ሐዲስ ናይለ ሐሽም ሙሰላሕ ክምሰል ራቀበቱ ለዴሽ ለሐብር ሀላ። እምበል እሊ እበ ዐመልያት ቦኮ ሐራም ዐዝጋሞም ለዐለው 46 ነፈር ክምሰል ተዐጠቀው ወለ ዐመልየት ትተላሌ ክምሰል ህሌት ቃእድ ዴሽ ናይጄርያ ሐበረው። ልክነት ሀለ ሜርሓይ ናይለ ሐሽም ሙሰላሕ አቡበከር ሻካው ምን መትጸባጥ ክምሰል ነጃ ልትአከድ። እት ቅብለት ናይጄርያ ዕስኩር ለሀላ ቦኮ ሐራም እት አድምኖት መስኩበት ወመጋድዕ እቅትሳድ ናይጄርያ መሻክል ጋብእ ክምሰል ሀላ ልትሸረሕ። ናይ ደንጎበ ከበር እት ጀምሁርየት ኮንጎ በቀን ጸንዓር ሐዲስ ብሑድ 30 ነፈር ክምሰል ትቀተለው ወዐስሮታት ክምሰል ተሐከረው ተቃሪር ሐበረው። እብሊ እት ቅብለታይ ምፍጋር ጸሓይ ናይለ ዐድ ለቀን ጸንዓር እት ቀበት ሐተ ሳምን ሌጠ 22,000 መዋጥን እት ኡጋንዳ ክምሰል ሰከው ልሸረሕ ሀላ። ለአንዓር እስክ እለ ሰበት ኢተሀወና ለዕልብ ምን እሊ ሽሩሕ ለሀላ እግል ሊዚድ ክምሰል ቀድር መተቅብለት ናይለ ድዋር ለሐብረው። ገሌ ጀሃት ለአንዓር እብ ሸፋግ ሕገ ኢጋሉ ምን ገብእ እት ሐርብ ሕድሕድ እግል ኢልትበደል ፈረቶም ሸርሐ ዐለው። እብ መዓድን ርዝቅት ክምሰል ለትሸረሕ ጀምሁርየት ኮንጎ እብ ሰበብ ነዓር ትሉሉይ ምን እለ አርዛቅ ጠቢዐት እግል ትትነፋዕ ክምሰል ኢቀድረት ተቃሪር ለአፍህሞ። ከሐይሳም ወሐይሳት ዔፍየትነ እግለ ሰዓት እለ ህዩብነ ለዐለ ወቅት እትለ ሰበት ተማ። ምስለ ተሌ በርናምጃት ተለፍዝዮን ኤረትርያ ወቅት በኪት ተምነ እግልኩም።